ແລະ ໃຫ້ຈຳເອົາຫຼັກທຳຄຳສອນ ແນວທາງການດຳເນີນຊີວິດຢ່າງຜູ້ຮູ້ຂອງພະພຸດທະເຈົ້າ ເພື່ອຄວາມຢູ່ດີ ເພື່ອຄວາມສຸກສະບາຍຂອງຕົນເອງ ແລະ ຜູ້ອື່ນນັ້ນແຫຼະ. ຢ່າງອື່ນໆກະ ຢ່າງສິ່ງທີ່ມັນເປັນອະຈິນໄຕ ທີ່ເຫຼືອວິໄສຂອງເຮົາທີ່ຮູ້ໄດ້ ເຮົາກໍຕັດອອກ. ສຶກສາພຽງນິດໜ້ອຍ ເປັນຜົນເສຍກັບເຈົ້າຂອງເອງ. ຖ້າຊິສຶກສາແນວຈັ່ງຊີ້ ຕ້ອງສຶກສາເຕັມທີ່ຂອງມັນເອງ. ພຸດທະວົງ ເປັນໜັງສືເຫຼັ້ມແລກ ເປັນໜັງສືເຫຼັ້ມໜຶ່ງໃນພະໄຕປິດົກທັງເບິດ. ນັ້ນແຫຼະ ຖ້າຊິສຶກສາແລ້ວ ແລ້ວກໍຕ້ອງສຶກສາປະຫວັດຂອງເພິ່ນ ມີຢູ່ເທົ່າໃດ ຄົ້ນອອກມາເທົ່ານັ້ນ ມັນຈັ່ງຊິພໍເປັນໄປໄດ້ ພໍຊິເຂົ້າໃຈໄດ້. ແຕ່ວ່າກໍຮູ້ໄດ້ສະເພາະສິ່ງທີ່ເພິ່ນເວົ້າໄວ້ນັ້ນແຫຼະ. ຖ້າເພິ່ນບໍ່ເວົ້າ ກໍບໍ່ມີໃຜຮູ້ກໍແລ້ວກັນ ບໍ່ແມ່ນຂອງຊິດົນເດົາເອົາເອງ. ແຕ່ເຮົາເອົາສະເພາະທີ່ວ່າບາລະມີ 10 ທີ່ເພິ່ນສັ່ງສອນເຮົາໄວ້ນັ້ນແຫຼະ. ທານເຮົານັ້ນເຕັມທີ່ຫຼືຍັງ? ທານຕັດຄວາມຕະໜີ່ໄດ້ຫຼືຍັງ? ທານ ຄຳວ່າຕັດຄວາມຕະໜີ່ນີ້ ຄືບໍ່ໄດ້ຄິດພໍ້ເລີຍເດ້ ວ່າຍັງເປັນເຈົ້າຂອງທານຢູ່ ຍັງຫວັງຜົນ ແລະ ປາດຖະໜາຜົນຂອງທານ ເພື່ອຊິໄດ້ເກີດເປັນນັ້ນເປັນນີ້ ຫຼືແລກຊຶ່ງຄວາມລ່ຳລວຍ ແລກຍົດຖາບັນດາສັກ ແລກລາບຍົດສັນລະເສີນຕ່າງໆ. ທານນີ້ເປັນເຄື່ອງປະດັບຈິດ ເປັນເຄື່ອງເຮັດໃຫ້ເຮົາປຶ້ມຈິດປຶ້ມໃຈນະ. ແມ່ນເຮົາຊິທານໃຫ້ສັດເດຍລະສານກໍຊ່າງ ບໍ່ໄດ້ວ່າແຕ່ທານໃຫ້ພະພຸດທະເຈົ້າອະລະຫັນເດ້. ພຽງແຕ່ວ່າທານນີ້ເປັນເຄື່ອງປະດັບຈິດ ເຮັດໃຫ້ເຄື່ອງປຶ້ມໃຈ. ບຸນທັງຫຼາຍເກີດຈາກຕົວເອງ ຊຶ່ງບຸນອັນເກີດຈາກການໃຫ້ທານ ຄືຄວາມສະຫງົບຈິດປຶ້ມໃຈນັ້ນເອງ ເປັນເຄື່ອງປະດັບຈິດໃຈເຈົ້າຂອງ ໃຫ້ເຈົ້າຂອງເອງນະໄດ້ຮັບກ່ອນໝູ່ ໄດ້ຮັບໃນປັດຈຸບັນນະຂະນະທີ່ໃຫ້ທານນັ້ນແຫຼະ. ບໍ່ຕ້ອງໄປຫາເອົາຂ້າງໜ້າດອກ ຂ້າງໜ້າມັນໄດ້ຢູ່ແລ້ວ. ຂ້າງໜ້າ ເພາະຖ້າເຮົາຮູ້ສຶກວ່າເຮົາໄດ້ໃຫ້ຜູ້ນີ້ ເຮົາໄດ້ຊ່ອຍເຫຼືອຜູ້ນີ້ປຶບ ມີຄວາມປຶ້ມໃຈຂຶ້ນມາໂລດ ນັ້ນເອີ້ນວ່າປະດັບຈິດ ປະດັບຈິດປຶ້ມໃຈ ເກີດປີຕິຂຶ້ນໄດ້ ນັ້ນ ໄປຈັ່ງຊັ້ນ. ເຮົາທຳເຖິງໄດ້ຂັ້ນນີ້ຫຼືຍັງ? ແມ້ກະທັ່ງວ່າເຮົາເຫັນຜູ້ອື່ນທານກໍຄືກັນ ເຮົາຍິນດີ ເຮົາໂມທະນາ ເຮົາມີຄວາມປຶ້ມຈິດປຶ້ມໃຈບໍ່? ບຸນອັນເກີດຈາກການຍິນດີ ໃນການທີ່ເຫັນຜູ້ອື່ນໃຫ້ທານເນຍ ໃນການທີ່ເຫັນຜູ້ອື່ນສວດມົນ ໃນການທີ່ເຫັນຜູ້ອື່ນທຳສະມາທິນີ້ກະແລ້ວແຕ່ ມັນເຖິງຂັ້ນວ່າເຮົາສາມາດເອົາອາການປີຕິນີ້ພຸ່ງອອກມາຈາກຈິດໃຈຂອງເຮົາ ສະແດງອອກມາທາງກາຍໄດ້ຫຼືຍັງ? ນີ້ ເຮົາມາເນັ້ນຕົວນີ້ຕ່າງຫາກລະ. ຫຼັກທຳ ຫຼັກການດຳເນີນຊີວິດຢ່າງຜູ້ຮູ້ນະ ບໍ່ຕ້ອງໄປຖຽງກັນໃນຫຼັກການຫຼາຍດອກ. ຜູ້ໃດຍັງຍຶດຕິດຢູ່ໃນຫຼັກການ ຜູ້ນັ້ນກໍບໍ່ອາດສາມາດຂ້າມພົ້ນໄປໄດ້ ແລ້ວກໍບໍ່ເປັນອິດສະຫຼະໃນປະສົບການທີ່ຕົວເອງພໍ້ ເພາະວ່າຊິຄາທຽບແຕ່ຫຼັກການ. ສິ່ງໃດບາງຢ່າງເພິ່ນກໍບໍ່ໄດ້ສອນ ແຕ່ວ່າເຮົາກໍຈຳເອົາໃນສິ່ງທີ່ເພິ່ນເຮັດຕິ. ບາງຢ່າງເພິ່ນກໍບໍ່ໄດ້ສອນ ບາງຢ່າງເພິ່ນກໍບໍ່ໄດ້ບັນຍັດ. ເພິ່ນບໍ່ໄດ້ສອນໃຫ້ສ້າງພະພຸດທະຮູບ ເພິ່ນບໍ່ໄດ້ສອນໃຫ້ຜູກແຂນ ໃຫ້ສິດນ້ຳມົນດອກ. ແຕ່ວ່າບາງຢ່າງເຮົາກໍເອົາມາປັບປຸງປ່ຽນແປງເພື່ອການຮັກສາສັດທາກໍມີໝັ້ງ. ຄືເຮົາເຫັນຢູ່ຊຸມື້ນີ້ແຫຼະ ຜູ້ເຂົາເຈົ້າສ້າງພະພຸດທະຮູບກໍມີ ແບກກົກໄມ້ມາເປັນຕົ້ນກໍມີ ແຕ່ວ່າເຮົາບໍ່ເຄີຍເຫັນເຂົາເຈົ້າຊື່ໆ. ອັນນີ້ເວົ້າໃນສິ່ງທີ່ມີທີ່ເຫັນເດ້ນີ້. ແບກກົກໄມ້ບັກໃຫຍ່ໄປສະຫຼັກເປັນຮູບພະ ເອົາຕົ້ນໄມ້ມາເປັນກະດູກສັນຫຼັງພະ ຕັ້ງຂຶ້ນເປັນຫຼັກໄວ້ສາກ່ອນກໍມີ. ມີ ເຂົາເຈົ້າແບກໄດ້ດອກ ເຂົາເຈົ້າມີວິທີຂອງເຂົາເຈົ້າ ຄົນເຖົ້າໂບລານ ຄົນເກັ່ງ ແບບນີ້ກໍມີ. ພະພຸດທະເຈົ້າບໍ່ໄດ້ສອນ ແຕ່ວ່າກ່ອນໜ້ານັ້ນເດ້ຊັ້ນ ເພິ່ນກໍເຮັດມາຄືກັນ ກ່ອນທີ່ຊິເປັນພະພຸດທະເຈົ້າ. ເພິ່ນກໍສ້າງພະພຸດທະຮູບ ສ້າງພະໄຕປິດົກມານັ້ນ ນັ້ນແຫຼະ. ພວກເຮົານະເຮັດແນວນີ້ແຫຼະ ເຮັດໄປ ໃຫ້ທານເປັນເຄື່ອງປະດັບຈິດປຶ້ມໃຈ. ທານຖ້າຊິປາດຖະໜາກໍຫວັງພະນິບພານຢ່າງດຽວ. ຖ້າຊິກ່າວເຖິງເລື່ອງການທານໂດຍເຄື່ອງປະດັບຈິດປຶ້ມໃຈ ໂດຍບໍ່ໄດ້ປາດຖະໜາອີ່ຫຍັງເລີຍ ບໍ່ໄດ້ກ່າວຄຳໃດເລີຍ ຈັ່ງຊີ້ ທານອັນໃດທີ່ເປັນໝູ່ພວກທີ່ໄດ້ໄປເກີດໃຫ້ໃນພົມມະກາຍິກາ ຈົນເຖິງທີ່ສຸດ ຕາຍອອກຈາກພົມມະກາຍິກາແລ້ວ ກໍຂຶ້ນໄປສູ່ສຸດທາວາດນັ້ນ ສຸດທາວາດຫ້າຊັ້ນ ຈັ່ງຊີ້ກໍມີ, ແຕ່ວ່າມັນຊິເຂົ້າໃຈຍາກ. ສ່ວນມາກຄົນມີຕັ້ງແຕ່ທານແບບມີຄວາມຫວັງເນາະ, ຄືມັນຊິນເດ້ ມັນເອົາຍາກໆ ມັນລະອອກຍາກ ແມ່ນບໍ່ລະ? ອີກຢ່າງໜຶ່ງກໍບໍ່ເຄີຍໄດ້ຍິນໄດ້ຟັງໃນການປຽບ ໃນການທຽບ, ໄດ້ຍິນດູຫາກບໍ່ເຂົ້າໃຈ, ທານຄືຂີ້ນີ້ ບໍ່ເຂົ້າໃຈວ່າມັນເປັນຫຍັງ. ບໍ່ມີຜູ້ໃດຄິດເຖິງເດ້, ຂີ້ແລ້ວກໍແລ້ວໄປເລີຍເດ້, ບໍ່ຢາກໄປເພາະ ບໍ່ນຶກເຖິງ ບໍ່ຢາກຄິດເຖິງພ້ອມເນາະ, ແລ້ວໄປເລີຍນະ. ແຕ່ວ່າຄຳນີ້ມັນເລິກເຊິ່ງເກີນໄປ ຕ້ອງແປເນາະ. ນັ້ນລະ ຖ້າຊິຫວັງຜົນກໍແຄ່ປາດຖະໜາພະນິບພານຢ່າງດຽວ. ພະພຸດທະເຈົ້າເຮົາສະໄໝເປັນພະໂພທິສັດ ເພິ່ນເຮັດອີ່ຫຍັງຂຶ້ນ? ຂໍຜົນທານ ຊິເປັນທານ ຊິເປັນສິນ ຊິເປັນພາວະນາ ຫຼື ຊ່ອຍເຫຼືອຫຍັງກໍແລ້ວແຕ່, ຂໍຜົນທານຂ້າພະເຈົ້ານີ້ຈົ່ງສຳເລັດແດ່ພະໂພທິຍານ. ນັ້ນ ເພິ່ນປາດຖະໜາແບບນັ້ນ ແມ່ນບໍ່ລະ? ພວກເຮົາກໍຂໍຜົນທານຂອງຂ້າພະເຈົ້ານີ້ ບຸນນີ້ຈົ່ງເປັນປັດໄຈແດ່ພະນິບພານເຖີດ ໃນປັດຈຸບັນນີ້ໂລດ. ເນັ້ນແນະໄປຈັ່ງຊັ້ນແຫຼະ, ເລືອກເອົາ ເຮັດເອົາ. ທຸກຄົນເລືອກໄດ້ດ້ວຍຕົວເອງນັ້ນແຫຼະ, ບໍ່ມີຜູ້ໃດມາກຳນົດຄຳວ່າໂຊກຊະຕາຊີວິດ ບໍ່ມີ, ເຈົ້າຂອງເອງກຳນົດເອງ. ບໍ່ໄດ້ເປັນໄປຕາມສິ່ງສັກສິດ, ສັກສິດຄືເຈົ້າຂອງເອງ, ສັກສິດແປວ່າສຳເລັດ. ຜູ້ໃດເຮັດຫຍັງສຳເລັດກໍຜູ້ນັ້ນລະສັກສິດ. ນັ້ນລະ ບໍ່ຕ້ອງໄປລໍເລີກງາມຍາມດີ, ມັນບໍ່ມີມາຈາກທາງໃດດອກ. ຖ້າອີ່ຫຍັງພ້ອມແລ້ວ ຂອງພ້ອມແລ້ວ ເຮັດໂລດ. ຫຼືເຮົາເຮັດກັນຢູ່ດຽວນີ້ ບໍ່ເລືອກວັນເດ້ເນາະ, ບໍ່ເລືອກຊິຕັ້ງເສົາວັນນັ້ນເດີຈັ່ງດີ ຈັ່ງຄ້ຳຈັ່ງຄູນ, ບໍ່ມີທາງ. ຂອງພ້ອມນັ້ນໄດ້ເຮັດເລີຍ, ບໍ່ໄດ້ເອີ້ນເທວະດາອິນພົມມາຊ່ອຍພ້ອມ. ເອີ້ນແຕ່ເທວະດາສິນລະຜູ້ໜຶ່ງ ຈັກລະ ພໍ່ໃຫຍ່ກອງນັ້ນເດ ນັ້ນແຫຼະ ພໍ່ໃຫຍ່ນາຍມື້ນີ້ລະ ທຸກໆຄົນທີ່ມາເຮັດນັ້ນແຫຼະ ພໍ່ໃຫຍ່ຈຸ້ຍຈັ່ງຊີ້ ມີແຕ່ພວກນີ້ເດ້ລະ ພໍ່ໃຫຍ່ໝານຈັ່ງຊີ້ ຖ້າວ່າຂຸດສ້ວມນີ້ມາໂລດ ເທວະດາໝານ ພໍ່ໃຫຍ່ນາຍຈັ່ງຊີ້ແຫຼະ ເອີ້ນກັນມາຈັ່ງຊີ້ລະ ບໍ່ໄດ້ໄປພົມມາຈາໂລກາທິປະຕິ ປະຕິພາຫາຍະກັບໃຜເດ້ ມາບໍ່ມາກໍຊ່າງແມ່ມຶງເດ້ ນັ້ນ ເຫັນບໍ່ ເວົ້າຢູ່ຈັ່ງຊີ້ອີກແລ້ວ ເຫັນບໍ່ ກໍເຮົາເຮັດເອງ ເຮົາຊິໄປງໍໃຜເດນີ້ເນາະ ນັ້ນລະ ຈັ່ງວ່າບໍ່ໄດ້ໄປຮຽກຮ້ອງ ບໍ່ໄດ້ໄປຂໍຮ້ອງ ບໍ່ໄດ້ໄປອ້ອນວອນກັບໃຜ ມີແຕ່ເຮັດເອົາເອງເລີຍ. ຖ້າຊິພູດເຖິງວ່າພະພຸດທະເຈົ້າບໍ່ພາເຮັດ ນັ້ນ ເອົາແມ່ບາດນີ້ເນາະ ຕັ້ງແຕ່ເພິ່ນເປັນພະໂພທິສັດພຸ້ນ ຈົນວ່າເທົ່າວ່າເພິ່ນເປັນພະພຸດທະເຈົ້າແນ່ ເພິ່ນກໍເຮັດອັນດຽວກັນມາ ຕັ້ງແຕ່ເລີ່ມໄດ້ຮັບຄຳພຸດທະທຳນາຍມາ ຈົນເທົ່າຕັດສະຮູ້ນີ້ ຄຳວ່າຂໍຮ້ອງອ້ອນວອນບໍ່ມີເລີຍ ຫາເບິ່ງໃນໝ່ອງໃດໝ່ອງໃດກໍບໍ່ມີນະ ບໍ່ມີ ມີແຕ່ເຮັດໄປເລີຍ ພວກເຂົາຊິຖືກໍຖືໄປ ເພິ່ນກໍບໍ່ຂັດແຍ້ງດອກ ຖືໄປ ເພິ່ນບໍ່ຂັດແຍ້ງ ເຮົາກໍເອົາຕາມນີ້ແຫຼ້ວ ໂພທິຈະລິຍາ ເຮົາກໍເອົາຕາມເພິ່ນຊະກ່ອນນະ ກິລິຍາການກະທຳ ຄຳເວົ້າແນວໃດແນວໃດ ເຮົາກໍເຮັດຕາມເພິ່ນນັ້ນແຫຼະ ກໍສຳເລັດຢູ່ເດ້ລະ ບໍ່ໄດ້ໄປເອີ້ນພາມທາງໃດມາຜູກແຂນ ບໍ່ໄດ້ເອີ້ນພາມທາງໃດມາຜູກໄຊ ຜູກກີ່ ຜູກຫູກ ຜູກອີ່ຫຍັງກໍເປັນຜູກອີ່ຫຍຸ້ມອາມຍາມ ໃບຄູນໃບຍໍເນາະ ບໍ່ໄດ້ຖືຕົ້ນໄມ້ເປັນມົງຄົນແບບນັ້ນເດ້ ແມ່ນບໍ່ລະ? ພວກເຈົ້າຍັງຖືຢູ່ເດ້ເນາະ ຖືຢູ່ບໍ່? ຊຸມື້ນີ້ຖິ້ມເບິດແລ້ວບໍ່? ຊິຂຶ້ນເຮືອນກໍຫາໃບຄູນມາ ມັນຈັ່ງຄ້ຳຈັ່ງຄູນວ່າເນາະ ໃບຍໍມາ ມັນຈັ່ງຍົກຈັ່ງຍໍວ່າເນາະ ແມ່ນບໍ່ລະ? ບັດຊ່າງຕອນເຂົາເຮັດເຮືອນ ເຂົາກໍນອນຫຼັບກົ້ນເຕີດໆຢູ່ ກໍຄືບໍ່ເປັນຫຍັງ ເຂົາບໍ່ທັນໄດ້ເຮັດແລ້ວເຮືອນຕອນ ເຂົາຄືນອນໄດ້ຢູ່ເນາະ ແລ້ວກໍມີມື້ຂຶ້ນອີກ ກໍເອີ້ນຄົນມາອີກ ເບິ່ງ ແມ່ນຫຍັງ ຫາບເງິນຫາບທອງ ບໍ່ມີກໍໄປຢືມເຂົາ ເຮັດເຫ່ຍແດ່ແມ້ ໃຫ້ມັນໄດ້ໃຊ້ເຂົານີ້ ຈັ່ງຊັ້ນແຫຼະ ກໍເພິ່ນບໍ່ໄດ້ສັ່ງສອນເອົາໄວ້ ເລີກງາມຍາມດີ ໂຊກຊະຕາຊີວິດຊິມີມາຈາກໃສ ເພາະທຸກຄົນກຳນົດເອງ ທຸກຄົນກຳນົດເອງ ໂດຍການກະທຳຂອງເຈົ້າຂອງເອງນະ. ຖືເອົາຫຼັກທຳຂອງເພິ່ນຕ່າງຫາກ ຍັງໄປເປັນຕາຖືເອົາ ທານ ສິນ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ນີ້ ຕົວນີ້ຕ່າງຫາກ ປະໂຫຍດໂລກ ປະໂຫຍດຍາດ ປະໂຫຍດຕົນ ປະໂຫຍດຕົນ ປະໂຫຍດຍາດ ປະໂຫຍດໂລກນີ້ ລວມກັນແລ້ວກໍເປັນໜຶ່ງດຽວກັນໃນປະໂຫຍດທັງສາມນີ້. ຄົນທີ່ເຮັດປະໂຫຍດຕົນໄດ້ ກໍຕ້ອງເຮັດປະໂຫຍດໂລກ ປະໂຫຍດຍາດນັ້ນເອງ ແລ້ວມັນກໍກ່ຽວມາຫາກັນ ເປັນທຳອັນດຽວ ກ້ອນທຳອັນດຽວກັນຄືເກົ່າ. ຖ້າຊິເອົາແຕ່ປະໂຫຍດຕົນຢ່າງດຽວກໍບໍ່ໄດ້. ຄົນເຮົາເກີດມາກໍມາຮ່ວມສັດສັງຄົມ ກໍຄືມະນຸດ, ມະນຸດກໍເປັນສັດສັງຄົມ ກໍມີການເພິ່ງພາອາໄສເຊິ່ງກັນແລະກັນ, ມີນ້ຳຈິດນ້ຳໃຈຊ່ອຍເຫຼືອກັນຕ່າງຫາກນັ້ນ. ຖ້າບໍ່ສະຫຼະຂອງສ່ວນໂຕອອກໃຫ້ແກ່ຜູ້ອື່ນໄດ້ ເຮັດຈັ່ງໃດມັນຊິໄປສະຫຼະຄວາມຍຶດໝັ້ນຖືໝັ້ນຢ່າງອື່ນໄດ້ນັ້ນ? ໄປຈັ່ງຊັ້ນລະ. ເພິ່ນຈຶ່ງເອົາທານຂຶ້ນເປັນໃຫຍ່ກວ່າໝູ່, ທານກ່ອນໝູ່. ຫັດສະຫຼະຂອງພາຍນອກ ເຂົ້າສູ່ຂອງປານກາງຄືກາຍ, ເຂົ້າສູ່ພາຍໃນຄືໃຈ. ນີ້ ທານຫຍັງລະ? ທານຄວາມຍຶດໝັ້ນຖືໝັ້ນ, ທານຄວາມໂລບ, ທານຄວາມໂກດ, ທານຄວາມຫຼົງເນາະ. ໂອ້ ຕັ້ງແຕ່ຜ່າຕັດມັນເວົ້າພ້ຽນໆໄປຫຼາຍເຕີບຢູ່ເດ້ເນາະ. ຊີກນີ້ຍັງເປັນ ຖ້ານອນທັບແດ່ຈັກໜ້ອຍຊິເປັນດ້ານໆເດ້ ຊີກນີ້. ຄວາມບໍ່ທ່ຽງ ເອີ້ນວ່າຮູບໄມ່ທ່ຽງ ແມ່ນບໍ່? ຮູບໄມ່ທ່ຽງ ສັນຍາ ເວທະນາກໍໄມ່ທ່ຽງ ຄວາມຮູ້ສຶກນີ້ກໍໄມ່ທ່ຽງ ສັນຍາກໍໄມ່ທ່ຽງ ສັງຂານໄມ່ທ່ຽງ ວິນຍານໄມ່ທ່ຽງ ເປັນຈັ່ງຊີ້ລະ. ນີ້ແຫຼະຄຳສອນເພິ່ນກໍເລີຍ ຊິເອົາຫຍັງ? ອັນບຸກຄົນທັງຫຼາຍໄມ່ຄວນເຂົ້າໄປຍຶດໝັ້ນຖືໝັ້ນແໝ ເທົ່ານັ້ນແຫຼ້ວ. ກໍຮູ້ຢູ່ແລ້ວວ່າມັນໄມ່ທ່ຽງນະ ເຮົາກໍບໍ່ໄດ້ຍຶດອີ່ຫຍັງມັນ ແມ້ກະທັ່ງຄຳວ່າຍຶດກໍເປັນແຄ່ຄຳເວົ້າຊື່ ອັນຕົວຈິງທາງໃຈມັນບໍ່ມີເນາະ. ຂະຫຍາຍ ຂະຫຍາຍລົງ ຊາດໜ້າເກີດນຳກັນອີກຢູ່ບໍ່ກັບຕາຊຸຍ? ແມ່ນບໍ່? ຊິບໍ່ໂທຫາກັນເປັນເຈົ້າ. ມື້ນີ້ຫັ້ງໜາວເດ້. ໜາວບໍ່? ໜາວຢູ່. ນອນຫົ່ມຜ້າບໍ່ລະ? ຫົ່ມຢູ່ ແຕ່ກ່ອນຊິແຈ້ງຈັ່ງໄດ້ຫົ່ມ ມັນວ່າເດ້. ໂອ້ ເພິ່ນເປັນຫ່ວງກັນ. ກໍມາເລັວໆແດ່ເດີ ໄປ ເມື່ອກະຊິວ່າ ຄັບ ໄວປານຫຍັງ. ໄປຟັງຊ້ຳອີກເດີ ຫົວຢູ່ຫັ້ນລະບາດນີ້. ເຮົາມາ ບາດນີ້ ພະຍາຍາມຊົງຊານໃຫ້ໄດ້ຕະຫຼອດ ແຕ່ລະຄົນເດີ ຢ່າໜີອອກຈາກຊານ. ເຂົ້າໃຈຢູ່ຕົວະເນາະ ແຕ່ລະຄົນວ່າຊົງຊານຈັ່ງໃດ. ບໍ່ຫາແຕ່ໄປນັ່ງຫຼັບຕາຢູ່ຜູ້ດຽວດອກ ຊານນັ້ນ ມືນຕາຍ່າງເວົ້ານຳຄົນນີ້ກໍຍັງໄດ້. ນັ້ນ ຜູ້ຄົນຄ່ອງ ຖ້າບໍ່ຄ່ອງກໍຢູ່ຜູ້ດຽວ ບາດເວົ້າມັນກໍລືມອອກໄປແດ່ ບາດບໍ່ເວົ້າກໍກັບເຂົ້າມາຕິ. ເບິ່ງປາຍຈະມູກເຈົ້າຂອງນີ້ ມັນກໍຂຶ້ນເພິບທັນທີ ແລ້ວກໍເອົາຄວາມຮູ້ສຶກນັ້ນຈັບຢູ່ໃນກາຍຕົວນີ້ນະ. ຄົນເຮົາສ່ວນມາກມັນຢູ່ໃສ ພວກເຈົ້າວ່າ? ເຄີຍສັງເກດເຈົ້າຂອງຢູ່ບໍ່? ຄວາມຮູ້ສຶກນຶກຄິດທັງເບິດໄປຫາຢູ່ນຳຜູ້ອື່ນ ຢູ່ນຳສິ່ງອື່ນ ມອງຂ້າມກາຍເບິດ. ເນຍ ຫຼັກທຳເພິ່ນຈັ່ງສອນເນັ້ນລົງມາໃນກາຍ ກາຍ ແລ້ວກໍເວທະນາ ຈິດ ທຳເນາະ ແມ່ນບໍ່ລະ? ຕັ້ງແຕ່ຕື່ນຂຶ້ນຄິດຫາຜູ້ນັ້ນ ຄິດຫາຜູ້ນີ້ ໃນບຸກຄົນ ໃນເລື່ອງລາວກ່ຽວກັບບຸກຄົນພ້ອມ ແລ້ວກໍຄິດຫາສິ່ງຂອງສົມບັດ ວັດຖຸສົມບັດ ຄິດຫາໄຮ່ຫານາ ຫາຕົ້ນໄມ້ ຫາງົວຫາຄວາຍເນາະ. ກໍນັ້ນແຫຼະເອີ້ນວ່າຢູ່ແຕ່ນຳຜູ້ອື່ນນັ້ນນະ. ອັນໂຕຮ່າງກາຍມັນບໍ່ໄດ້ຮູ້ເລື່ອງຫຍັງເດ້ນີ້ ພາມັນໄປໃສມັນກໍໄປເດ້ ມັນບໍ່ໄດ້ເປັນບາບ ມັນບໍ່ໄດ້ເປັນບຸນກັບໃຜເດ້ ຮ່າງກາຍອັນນີ້. ໃຈເຮົາຕ່າງຫາກເດ້ ພາມັນເຮັດນັ້ນເຮັດນີ້ ທັງບາບແລະບຸນ ບັງຄັບໂດຍເນື້ອໃນມັນບັງຄັບບໍ່ໄດ້ເດ້ ພາມັນໄປເຮັດນັ້ນເຮັດນີ້ ຄິດວ່າຈະເຮັດອັນນັ້ນອັນນີ້ ເຮັດໄດ້ ເວົ້າໄດ້ ແຕ່ວ່າມຶງຈະປວດຫົວແມ້ ເອົາແມ້ ຖ້າບັງຄັບມັນໄດ້ເນາະ. ກໍນີ້ແຫຼະ ມັນບໍ່ເປັນຂອງຕົນນັ້ນ ໝູນເຂົ້າມາຫາຫຼັກຄວາມຈິງລະ ເຫັນບໍ່? ມັນຢາກເຖົ້າມັນກໍເຖົ້າ ມັນຢາກປ່ວຍມັນກໍປ່ວຍ ມັນຢາກຫິວມັນກໍຫິວ. ໃນສຸດທ້າຍແລ້ວມັນບໍ່ມີຜູ້ໃດຢາກຕາຍເດ້ບາດນີ້ ເຫັນບໍ່ລະ? ມັນກໍຄືຕາຍບາດນີ້ ເປັນຫຍັງເຮົາຄືບໍ່ຕາຍກ່ອນມັນເນາະ? ເຂົ້າໃຈບໍ່? ຕາຍກ່ອນມັນ ຕາຍກ່ອນມັນ ຄືຢ່າໄປຍຶດກັບມັນ. ຖ້າເຈັບປວດເຂົ້າຊານຕິ ນີ້ກໍສອນຢູ່ວ່າວິທີລະງັບດັບເວທະນາດັບແບບໃດ. ບໍ່ຕ້ອງໄປພິຈາລະນາມັນດອກ ເຈັບປວດຫັ້ນເຈັບປວດນີ້ ພຸ້ນ ພິຈາລະນາຄວາມຍຶດໝັ້ນຖືໝັ້ນກັບສິ່ງຕ່າງໆພຸ້ນໂລດ. ເຈັບປວດຫັ້ນເຈັບປວດນີ້ ອ້າວ ເຂົ້າຊານບັງຄັບໄວ້ ທັບໄວ້ ບໍ່ໃຫ້ມັນປວດ ມັນກໍລືມຕົວນີ້ໄປແລ້ວ. ຈິດມັນກໍວິເວກ ບໍ່ມີເວທະນາເຂົ້າມາກໍ່ກວນໃນຈິດ ເຫັນບໍ່? ບໍ່ກໍ່ກວນກາຍແລ້ວ ມັນກໍບໍ່ນຳເຂົ້າມາຫາຈິດ. ມັນກໍຖິ້ມຕົວນີ້ ມັນລືມຕົວນີ້ໄປແລ້ວ ລືມຮ່າງກາຍນີ້ໄປແລ້ວ ພຸ້ນ ມັນກໍໄປພິຈາລະນາທຳໃນອະນິດຈັງ ໃນອະນັດຕາໄປພຸ້ນ ພິຈາລະນາເຖິງໂລກນີ້ເປັນຂອງວ່າງເປົ່າໄປພຸ້ນ. ເພິ່ນກໍບອກຢູ່ແລ້ວວ່າໃຫ້ມອງໂລກນີ້ເປັນສຸນຍະຕາ ຂອງວ່າງເປົ່າ. ສັບເພ ນະລັງ ອະພິນິເວສາຍະ ແປໄດ້ບໍ່ລະ? ສິ່ງທັງປວງເກີດຂຶ້ນແລ້ວດັບໄປ. ສິ່ງທັງປວງເປັນອະນັດຕາ ຫາຄວາມຈີລັງຢັ້ງຢືນບໍ່ໄດ້. ສິ່ງທັງປວງເກີດເທົ່າໃດສູນສະຫຼາຍເທົ່ານັ້ນ ເລີຍເອີ້ນວ່າສຸນຍະຕາ ອັນບຸກຄົນທັງຫຼາຍໄມ່ຄວນເຂົ້າໄປຍຶດໝັ້ນຖືໝັ້ນ ໄມ່ຄວນເຂົ້າໄປຖືເອົາ. ຖ້າຖືເອົາກໍຄືມີອາລົມໂລດດອກ. ສັງເກດອາລົມດີໆເດີ. ທຳແທ້ຄືອາລົມຄວາມຮູ້ສຶກນະ. ອັນນັ້ນເປັນຄຳເວົ້າ. ຖ້າເຮົາຄິດເຖິງຜູ້ໃດກໍຊ່າງທີ່ຍັງມີຄວາມໂກດຢູ່ ຫຼື ຄວາມຮັກຢູ່ ນັ້ນແຫຼະອາລົມຍຶດໝັ້ນຖືໝັ້ນລະ ອັນນັ້ນນະ. ນັ້ນແຫຼະຄວາມຮູ້ສຶກທີ່ມັນຍຶດໝັ້ນຖືໝັ້ນ ແປວ່າຄວາມຮູ້ສຶກ ຫຼື ອາລົມນັ້ນແຫຼະ. ໃຈບໍ່ໃຈຕ້ອງຮວດ ກໍຄິດຫາຜູ້ເປັນຕາຊັງ ຊັງສູນຂຶ້ນເນາະ. ນັ້ນແຫຼະອາລົມ ອາລົມໂກດ. ແຕ່ຄິດເຖິງຜູ້ເຮົາຮັກກັນ ໂອ້ຍ ໂສກເສົ້າໂຫຍຫາ ຈັ່ງຊັ້ນຈັ່ງຊີ້ ຈິນຕະນາການເປັນຮູບພາບໄປເນາະ. ອັນນັ້ນແຫຼະອາລົມ ຈັກວ່າ ສັງເກດອາລົມ ສະຕິ ມັນມີຄວາມຮູ້ສຶກຢູ່ດອກນາ ອີ່ຫຍັງກໍດີ ແຕ່ລະຄົນນະ. ແຕ່ກ່ຽວກັບຮ່າງກາຍ ເວລາມັນເຈັບປວດ ສຸດທ້າຍທຸກຄົນກໍຕ້ອງມາເຖົ້າ ໂລກຊະລານັ້ນ ຊະລາກໍເປັນໂລກ ເຫັນບໍ່ລະ? ແລ້ວຄົນເຮົາກ່ອນທີ່ຊິຕາຍນີ້ ມັນເຈັບປວດເດ້. ແຕ່ວ່າຖ້າຜູ້ຝຶກພາວະນາ ມັນຊິມີວິທີດັບຂອງມັນຢູ່ແລ້ວ ບໍ່ຕ້ອງໃຫ້ສິ່ງເຫຼົ່ານີ້ເຂົ້າມາກໍ່ກວນລຳຄານໄດ້ ບໍ່ໄດ້ສົນໃຈນະ. ເຮົາສັງເກດເບິ່ງພະແຕ່ລະອົງ ເພິ່ນກໍເຈັບຢູ່ດອກ ແຕ່ວ່າເພິ່ນທັງມີວິທີລະງັບດັບຂອງເພິ່ນເອງ ດັບຄວາມຮູ້ສຶກທີ່ເຈັບປວດໃນກາຍ ມັນເລີຍບໍ່ມີແນວອື່ນເຂົ້າມາກໍ່ກວນກັງວົນ. ນັ້ນ ມັນບໍ່ມີແນວໜຶ່ງແລ້ວມັນກໍສຳບາຍ. ເຂົາເຈົ້າເລີຍຕາຍງ່າຍໆ ຕາຍງ່າຍໆ ເຂົາເຈົ້າບໍ່ຢ້ານເດ້. ມີແຕ່ປຸຖຸຊົນທັງຫຼາຍແຫຼະຍັງຢ້ານຢູ່ ໂສດາບັນກໍຍັງຢ້ານຢູ່. ຫາກບໍ່ແມ່ນຢ້ານແບບກະທັກກະທັນແບບນັ້ນ ຢ້ານແລ້ວຕັດ ຮູ້ຈັກບໍ່? ຢ້ານແລ້ວພິຈາລະນາລົງທຳ ປຶບລົງໄປ ຜູ້ໃດເກີດມາກໍຕາຍດອກ. ທີ່ວ່າຢ້ານນັ້ນຄືຫ່ວງ ຮຽກວ່າຍັງມີຢູ່ ຫ່ວງນັ້ນ ຫ່ວງຜູ້ນັ້ນ ຫ່ວງຜູ້ນີ້ຢູ່ ມີຢູ່. ແຕ່ວ່າເມື່ອມີຫ່ວງປຶບ ເອົ້າ ສັດໂລກກໍເປັນໄປຕາມກຳຕົວະ. ເຖິງເຮົາຊິຮັກ ແລະ ປາດຖະໜາຫວັງດີກັບບຸກຄົນຜູ້ໃດພຽງໃດກໍຕາມ ຖ້າເຂົາບໍ່ທຳເອງ ເຮົາຊິເຮັດຫຍັງກັບເຂົາກໍໄດ້. ແນະ ມັນກໍຕັດໄປໃນໂຕຂອງມັນຈັ່ງຊັ້ນ. ມັນຊິມີຢູ່ ບໍ່ແມ່ນຂາດທັງເບິດດອກ. ແຕ່ວ່າເລື່ອງຢ້ານຕາຍແບບອີ່ຫຼີເລີຍນັ້ນ ບໍ່ຢ້ານ ມັນລົງມາແລ້ວ ທີ່ວ່າຢ້ານ ເພາະວ່າມີຄວາມຮູ້ສຶກວ່າຮັກຜູ້ນັ້ນຫ່ວງຜູ້ນີ້ ອັນນັ້ນອັນນີ້ ບໍ່ທັນລົງໂຕຊື່ໆ ກໍເລີຍວ່າ ຢ່າເພິ່ງຕາຍເດີ ເຮັດອັນແລ້ວກ່ອນ. ຖ້າຊິວ່າຢ້ານ ຢ້ານອີ່ຫຼີໃນໃຈ ບໍ່ຢ້ານ ບໍ່ຢ້ານດອກ. ໂສດາ ສະກິທາຄາ ອະນາຄາ ອັນນີ້ຄ້າຍໆຄຳເວົ້າຊື່ດອກ ແຕ່ຄຳເວົ້າ ເອົາຄວາມຮູ້ສຶກເປັນເຄື່ອງຕັດສິນຢືນຢັນເຈົ້າຂອງ. ບຸກຄົນໃດສ່ຳໃດ ແບບໃດ ແບບໃດ ຮູ້ທຳແບບໃດ ມັນກໍຮູ້ໃນເຈົ້າຂອງເອງນັ້ນແຫຼະ. ບໍ່ມີຜູ້ໃດຮູ້ຜູ້ອື່ນໄດ້ເທົ່າເຈົ້າຂອງດອກ. ມັນບໍ່ໄດ້ໄປຄຸກຄີຢູ່ໃນຫັ້ນ ມັນບໍ່ໄດ້ເປັນຄວາມຄິດຢູ່ໃນຫັ້ນ ແມ່ນບໍ່ລະ? ບໍ່ໄດ້ໃຊ້ຊີວິດນຳຮ່ວມກັນ ຜົວກັບເມຍແທ້ໆກໍຍັງບໍ່ໄດ້ຮູ້ເນື້ອໃນຂອງໃຜຂອງມັນເດີ. ຮູ້ແຕ່ເນື້ອນອກ ຮູ້ແຕ່ອຸປະນິໄສວ່າເປັນຄົນແນວນັ້ນແນວນີ້ຊື່ໆ ແຕ່ວ່າເນື້ອໃນກາຍຂອງໃຜຂອງມັນ ມັນບໍ່ຮູ້ດອກ. ຄົນມີບຸນມາກບຸນໜ້ອຍນີ້ ບໍ່ມີໃຜຮູ້ ເຈົ້າຂອງນັ້ນແຫຼະ ຮູ້ໃນເຈົ້າຂອງເອງ. ຜູ້ໃດມີຄວາມສະຫງົບເຢັນມາກ ຄົນນັ້ນແຫຼະມີ. ເຮົາເຫັນເບິ່ງຄົນແຕ່ທາງນອກ ຍ່າງສະຫງົບສະຫງ່ຽມ ໂອ້ຍ ເປັນຕາໜ້າເຄົາລົບນັບຖື ແຕ່ວ່າໃນຫົວໃຈນັ້ນ ຊັງຜູ້ນັ້ນ ຄຽດຜູ້ນີ້ ເຍອະແຍະເນາະ. ແຕ່ວ່າແມ້ນສະໄໝຄັ້ງພຸດທະການ ຄືພະສັນຕະກາຍຈັ່ງຊີ້ ໂອ້ຍ ກິລິຍາມາລະຍາດເພິ່ນສວຍງາມ ຍ່າງເຢື້ອງກາຍນີ້ປານຊ້າງ ຍ້ວຍ ຍ້ວຍ ຍ້ວຍໄປ. ເວລານັ່ງກໍທ່ຽງພິລີປານພະອະລະຫັນ ວ່າເດ້ລະ ສະຫງົບ. ພະພຸດທະເຈົ້າ ຜູ້ໃດກໍເຫັນວ່າ ໂອ້ຍ ຜູ້ນັ້ນເປັນອະລະຫັນ ຜູ້ນັ້ນເປັນອະລະຫັນເດ້. ບາດມື້ພະພຸດທະເຈົ້າເພິ່ນທຳລາຍທິດຖິມານະຂອງພະສັນຕະກາຍ ສັນຕະກາຍ ເຂົາວ່າເຈົ້າເປັນພະອະລະຫັນ ແມ່ນຢູ່ບໍ່? ໂອ້ຍ ຢ່າວ່າເລີຍຂ້ານ້ອຍ ກິເລດເຕັມຫົວຜົມຢູ່. ນັ້ນ ເພິ່ນກໍເກີດຄວາມລະອາຍ ເຫັນບໍ່? ເພາະຖ້າເກີດຄວາມລະອາຍນະ ໂອ້ ນີ້ເຮົາຕ້ອງເລັ່ງເດ້ນີ້ ເຮົາຕ້ອງເລັ່ງ. ເພິ່ນກໍໄປທຳວິປັດສະນາ 7 ມື້ ເພິ່ນຈຶ່ງບັນລຸ ຈັ່ງຊັ້ນແຫຼະ ຈັ່ງຊັ້ນ ມັນກໍມີຢູ່ຈັ່ງຊັ້ນແຫຼະ. ນັ້ນລະ ໃຜຊິຮູ້ ມີພະພຸດທະເຈົ້າຜູ້ດຽວນັ້ນຮູ້. ເຮົາກໍເວົ້ານຳຕຳລາຄືເກົ່າລະ ວ່າພະພຸດທະເຈົ້າຜູ້ດຽວຮູ້ ຜູ້ອື່ນບໍ່ຮູ້ກັນດອກ. ກໍຄວາມຈິງກໍເປັນຈັ່ງຊັ້ນເດ້ ເຈົ້າຮູ້ຜູ້ນີ້ບໍ່ເອົາຊັ້ນເນາະ ເຈົ້າຮູ້ຜູ້ນັ້ນບໍ່ ເຈົ້າຮູ້ຜູ້ນີ້ບໍ່ ມີແຕ່ພວກຜີບ້າລະວ່າ ກູຮູ້ເບິດນັ້ນແຫຼະ ກູຮູ້ ຮູ້ຈັກເບິດວ່າຊັ້ນ ຮູ້ຈັກແມ່ງບໍ່ ຢູ່ໃນເບິດ ເຮີ້ຍ ຮູ້ເບິດວ່າຊັ້ນ. ຊິຮູ້ອີ່ຫຍັງ ຮູ້ວ່ານັ້ນ ກູຮູ້ເບິດນັ້ນແຫຼະ ກູຈັກເບິດນັ້ນແຫຼະ ວ່າ ພວກເຈົ້າເຄີຍໄດ້ຍິນມາເບິດນັ້ນແຫຼະ ແມ່ນບໍ່ຊັ້ນ? ຮູ້ຈັກຫຍັງ ຮູ້ຫຍັງ ຮູ້ແຕ່ນະລົກນະ ຮູ້ເບິດແລ້ວນະລົກ ເປັນຈັ່ງຊັ້ນ ມີແຕ່ແນວນັ້ນເດ້ ຄຸຍວ່າອ້າງເອົາຊະນະກັນ ມີແຕ່ກູຮູ້ເບິດ ຂົ່ມເຂົາ ຮູ້ຫຍັງ ຫາຂຸດຂີ້ໂປ້ມກິນຢູ່ ຂົ້ວແມງກີນູນກິນຢູ່ເນາະ ຍັງປູກຜັກປູກຫຍ້າກິນ ເປັນຈັ່ງຊັ້ນ. ໃຫ້ທຸກຄົນພະຍາຍາມໃຫ້ມີຄວາມຊຳນານໃນການເຂົ້າຊານເດີ ຝຶກຫັດເອົາໃຫ້ມັນໄດ້ ມັນມີປະໂຫຍດມາກເລີຍ ບໍ່ທຳມະດາເລີຍ ໂດຍສະເພາະໃນການເຈັບໄຂ້ໄດ້ປ່ວຍນີ້ ແລ້ວກໍເຂົ້າໄປລວມຢູ່ໝ່ອງຊິຕາຍພ້ອມນີ້ ນີ້ ມັນຕ້ອງມີລະ ຕ້ອງເຮັດໃຫ້ມັນຊຳນານໄວ້ ຝຶກເອົານີ້ລະເວີຍ ບໍ່ແມ່ນມາຟັງແຕ່ຢູ່ນີ້ລະ ຄິດເອົາແຕ່ຢູ່ໃນນີ້ ຈິງຈັງແຕ່ຢູ່ໃນນີ້ເນາະ ໄປກຸມເຮັດໃຫ້ມັນໄດ້ ກຸມຢູ່ຜູ້ດຽວນັ້ນແຫຼະ ເຂົາບໍ່ໃຫ້ໄປເຮັດວຽກແລ້ວລະ ລຸ້ນນີ້ແລ້ວ ກຸມມັນຢູ່ຜູ້ດຽວ ຈົນວ່າມັນຊຳນານພຸ້ນ ນັ້ນ ສອນແລ້ວຕົວະ ວິທີໃດກໍດີ ຈື່ຈຳຈົດເອົາຕົວະເນາະ ສອນພໍແຮງແລ້ວ ເຮັດເອົາ ຢ່າໃຫ້ມັນເສຍຊື່ສຽງວັດເຮົາແໝ ຜູ້ໃດມາ ມັນຊິຍາກຫຍັງ ເຮັດຈັ່ງຊີ້ ຈັ່ງຊີ້ ຈັ່ງຊີ້ນີ້ ຄວາມຮູ້ສຶກຂອງເຈົ້າຂອງກໍເປັນພ້ອມ ເວລາສອນເຂົາ ຈັກວ່າລະ ແບບນີ້ແບບນີ້ ເຈົ້າຂອງຕ້ອງຊຳນານກ່ອນ ສ່ວນຜູ້ອື່ນຊິຄຸຍມາແນວໃດ ຖ້າເຮົາຊິຄິດປຽບທຽບໃຫ້ຟັງນະ ຄືຄູນັ້ນແຫຼະ ເຂົາຮຽນໜັງສືມາແລ້ວ ຈົບປະລິນຍາມາແລ້ວ ເຂົາໄປສອບເປັນຄູ ເວລາເດັກນ້ອຍເຮັດຜິດ ເຂົາກໍຮູ້ວ່າເຮັດຜິດແນວໃດ ເຮັດຖືກແນວໃດ ເວົ້າຜິດແນວຖືກແນວໃດເນາະ ຄືເຮົາກໍຕ້ອງຊຳນານແບບນັ້ນ. ບາດນີ້ເຮົາອ່ານໜັງສື ບາດນີ້ສົມມຸດວ່າເຮົາອ່ານໜັງສືປະຫວັດຫຼວງປູ່ໝັ້ນ ເຮົາອ່ານມາແລ້ວປຶບ ພໍແຕ່ຜູ້ກຳລັງຝຶກຫັດອ່ານນີ້ ຫຼືເລີ່ມອ່ານປຶບ ມາເວົ້າໃຫ້ເຮົາຟັງນີ້ ເຂົາເວົ້າໄປຈັ່ງຊີ້ຈັ່ງຊີ້ ຜິດຖືກເຮົາຮູ້ຈັກ ເພາະວ່າເຮົາອ່ານມາກ່ອນ ແມ່ນບໍ່? ນີ້ໃຫ້ມັນຊຳນານແບບນີ້ຄືກັນ ນີ້ ຜູ້ນີ້ເວົ້າໄປຈັ່ງຊີ້ຊີ້ ຖ້າວ່າແວັກຂຶ້ນເອົາຄວາມຄິດເຫັນຂອງເຈົ້າຂອງເຂົ້າມາສອດແຊກສະແດງແນວທາງຊັ້ນ ເຮົາຮູ້ໂລດ ນີ້ ອັນນີ້ບໍ່ເປັນໄປຕາມນັ້ນແລ້ວ ເອົາຄວາມຄິດເຫັນເຈົ້າຂອງຂຶ້ນມາສະແດງເນຍ ເຮົາກໍຮູ້ໂລດ ເປັນຈັ່ງຊີ້. ບາດນີ້ເຮົາຊຳນານໃນການເຂົ້າຊານຈັ່ງຊີ້ ເວລາເຮົາບອກເຂົາ ເຮົາກໍເປັນເອງໄປນຳເດ້ ບໍ່ແມ່ນບອກຊື່ໆເດ້ ມັນເປັນກ່ອນຮອດຊິວ່າພຸ້ນ. ຫາຍໃຈເຂົ້າພຸດ ຫາຍໃຈອອກໂທ 10 ຄັ້ງ ຖືວ່າຊິຈັບຈຸດນອນລົມຊີ້ ຄືເຮົາມັນເປັນໄວ້ພໍແຮງແລ້ວ ມັນເປັນແລ້ວ ແລ້ວວ່າ ແລ້ວກໍບອກໄລ່ລຳດັບໄປ ໄລ່ລຳດັບໄປ ເທົ່ານັ້ນ ມັນຕ້ອງເປັນຈັ່ງຊັ້ນ ຈັ່ງເອີ້ນວ່າຊຳນານ ເອົາຕົວລອດໄດ້ ແບບນັ້ນ ໄປຝຶກເອົາ ກຸມເອົາຢູ່ຜູ້ດຽວ. ຕາຈຸ້ຍລາວກໍຊຳນານ ຖ້າລາວອອກມາຈາກຂ້ອຍ ລາວກໍຊຳນານກົດໂທລະສັບ ແທນທີ່ຊິຝຶກເອົາເນາະ ແທນທີ່ຊິຝຶກເອົາເດ້ກໍເລີຍ ແລ້ວ ໂອ້ຍ ເບິ່ງຢູ່ຫັ້ນລະ ລູດຢູ່ຫັ້ນ ເລືອກຢູ່ຫັ້ນລະ ມັນສະດວກກໍເລີຍຊັ້ນ ບໍ່ໄດ້ໃຊ້ເນັດອີ່ຫຍັງຍາກແລ້ວ ມັນມີໄວຟາຍແລ້ວ ຊຳນານ ຝຶກເອົານັ້ນເລີຍ ນີ້ກໍເລີຍ ຢູ່ນຳກັນໂລດນັ້ນ ຂ້ອຍຊິຮັກເດ້ ຂ້ອຍດ່າຢູ່ຕະຫຼອດເດ້ ເຮັດອີ່ຫຍັງໃຫ້ຂ້ອຍກໍຊ່າງເດ້ ຂ້ອຍດ່າຄືເກົ່າ ດ່າຫຼາຍກວ່າໝູ່ອີກ ເພາະລາວຊົກລົກຊົນລົນກວ່າໝູ່ ຈັ່ງຊັ້ນແຫຼະ ບໍ່ແມ່ນເດ້ ຂ້ອຍຊິເກງໃຈວ່າເຂົາເຮັດນຳກູດີເວີຍ ກູຕ້ອງຢ້ານເຂົາ ບໍ່ມີທາງກໍແລ້ວກັນ ກໍບໍ່ຢ້ານກິເລດໃຜເດ້ ໂປ່ງເປ່ງໂປ່ງປາງໄປ ກໍຄາວດຽວກໍກາກໃສ່ກັນ ໄປຈັ່ງຊັ້ນເດີ ຝຶກເອົາຕົວະ ນັ່ງກຸມເອົາຢູ່ຜູ້ດຽວນີ້ ມັນພໍຈຳໄດ້ແລ້ວລະ ເປັນປີແລ້ວເນາະ ເວົ້າຢູ່ອັນນີ້ມັນຢາກແທບຊຸມື້ເອົາໂລດ ເລື່ອງການ ຊົງອາລົມອັນເປັນກຸສົນ ຫຼືເຂົ້າຊານນັ້ນແຫຼະ. ເວົ້າມັນຄືຂັງໆເວີຍ ເຂົ້າຊານ ຫັ້ນໄດ້ຮອດສະມາບັດ. ນັ້ນແຫຼະ ເອົາ ພໍເມືອ. ສາທຸ.